दी दिन भीतर गुड न्यूज पाइबो सब ठीक चल छी व्यस्त नै सब कर भाई सब ठीक हो व्यस्त नै परिवार एकठी हेबे कि 100% कहि बिनि दी दिन भीतर गुड न्यूज पाइबो सब ठीक चल छी व्यस्त नै सब कर भाई सब ठीक हो व्यस्त नै परिवार एकठी हेबे कि 100% कहि बिनि बाबा मान संगे बर्थडे सेलिब्रेट करबी मो छुआ संगे रे स्कूल से मो बर्थडे सेलिब्रेट करबी ବର୍ଷେ କମିଗଲା ମୋ ଜୀବନରେ ଆଉ କ'ଣ ବାପା ମାଙ୍କ ସାଙ୍ଗରେ ବର୍ଥଡେ ସେଲିବ୍ରେଟ କରିବି ମୋ ଛୁଆ ସାଙ୍ଗରେ ମୋ ସ୍ତ୍ରୀ ସାଙ୍ଗରେ ମୋ ବର୍ଥଡେ ସେଲିବ୍ରେଟ କରିବି ଆସିବେ ନା ନ ଆସିଲେ ବି ମୁଁ ଯିବି ବର୍ଷେ କମିଗଲା ମୋ ଜୀବନରେ ଆଉ କ'ଣ ବାପା ମାଙ୍କ ସାଙ୍ଗରେ ବର୍ଥଡେ ସେଲିବ୍ରେଟ କରିବି ମୋ ଛୁଆ ସାଙ୍ଗରେ ମୋ ସ୍ତ୍ରୀ ସାଙ୍ଗରେ ମୋ ବର୍ଥଡେ ସେଲିବ୍ରେଟ କରିବି ଆସିବେ ନା ନ ଆସିଲେ ବି ମୁଁ ଯିବି ଏ କଥା କିଛି ନାହିଁ ଦେଖିଦେଲେ ସେ କେକ୍ ଠୁ ବଡ଼ ଜିନିଷ